መርሐባ ብኩም ሓይሳም ወሓይሳት መጣብለትና ሰላም እቸ ዲብ ቀድም እግል ለሰዓት ላ ዱሊል ሀለ አኽባር ናይ ለሰዓት ላ እግል ቀድመኩም ቱ። ዲብ ሆላንድ ለነብሮ ኤሪትሪይን አሴራር ሰላም ወደው። ዲብ ዐዲ ቀይሕ ወሰንዓፈ ወዕላ ወራታት ደሪስ ወአድረሶት ገብአ። ዲብ ሕዳይ ዐማር ጀራዲን ፍገሪት ሰኔት ረከበት ምኑ። ሩስያ ወብሪጣንያ አትሕድ ለትዐግባ ህለያ። አሜሪካ ስላሕ ብሕታ ምስዳር ትርድት እግል ትትነሰእ ምኑ ትጠለባ። ዲብ ፓኪስታን ህጁም እንትሓር ክምሰል ገብአ ተአመራ። ዲብ ሆላንዳ ለነብሮ ኤሪትሪይን እተ ለሐልፈት ሰነት ዲብ ወራታት ከደማት እጅትማዕየት ወሸዐብ ሳድፎም ለጸንሐ መታክል ወዐዳዋት እግል ዳፍዖት ዲብ ዮም 13 ማርስ ዲብ መዲነት ዘሄግ አሴራር ሰላም ወደው። ዲባ በደል እብ ክሱስና መትሃጋይ ምስልና ተሃገው ሐንቴ ለትብል ስቅራት ለገብአ አሴራር ሰላም ምን ጀርመን፣ ስዊዘርላንድ፣ ብሪጣንያ፣ ጥልያን፣ ሽዌደን፣ ቤልጅም፣ ምን እስራኤል ወምን ድወል ብዕዳት ለመጽአው ዝያደ 2000 መዋጥኒን ሻረከው ዲቡ። ሀደፍ ለምን ሰዓት 9 ዝህር እስክ ሰዓት 5 ሐቆ ለዐስር ለአተላለ አሴራር ሰላም፣ ሕኩመት ሆለንዳ እተ ለሐልፈት ሰነት ዲብ ኤሪትሪይን ወሆላንዲይን ትተብዑ ለጸንሐት ዐዳለት ለአለቡ አከይ አፍዓል ዲቡ ለቦም ተ መቃወመት እግል ልሽርሖ ቱ። ለመዋጥኒን ሆለንዳ ለልትረከቦ ዲቦም ኤሪትሪይን፣ እብ አሳስ ድስቱር ሆለንዳ ሐቅ መሳዋቶም እግል ልትሐሸም እግሎም፣ እግል ቀድያቶም ለከስስ ዐገል ወራታት እተ ለፈግር ዲቡ ወቅት፣ ቅረዲት ለአለቡ አብሳር ዐድል ወለተአሻርክ ሲያሰት እግል ትተለ፣ ዲብ ሕኩመት ሆለንዳ ጥርዓኖም ቀደመው። ሕኩመት ሆለንዳ ዲብ ኤሪትሪይን ትነስኡ ለጸንሐት ዐዳለት ለአለቡ ቀራር፣ እስባት አማን ለአለቡ ወዲብ ገሌ ዔማታት አክባር እምበል አትካራም ለልደጋገም አትካፍኦት ሕሰይ ወመረር፣ አርወሐቶም ክም አምራም ለለሐስቡ አንፋር ዲበ ለቀዱሙ ፍጥር ለአተንከበ ክምሰልቱ ሐቆ ለአሸርሐው፣ ለሙሽተርከት ለአሴራር ሰላም እብ ሰበብ እሊ ዲብ ሆላንዳ ለነብሮ ኤሪትሪይን እተ ለከስሶም ቀድያት ሐቅ ክርን ክምሰል አለቦም ወክም ልትከረሞ ጋብእ ክምሰል ጸንሐ ሐበረው። ዲብ ደንጎባ ለሙሽተርከት ለአሴራር ሰላም እብ ገበይ ወካይሎም እግል ሀደፍ ለአሴራር ሰላም ለሸርሕ ክቱብ ዲብ ውዛራት ካርጅየት ወዐመል ወረዓየት እጅትማዕየት ክምሰልሁማ ዲብ መጅልስ ሆላንዳ ቀደመው። እት መዳይን ዐዲ ቀይሕ ወሰንዓፈ ወራታት ደሪስ ወአድረሶት እብ ገበይ እም እግል አደቀቦት ወዕላ ገብአ። እሊ ምን ዮም 6 እስክ 7 ማርስ ለገብአ ወዕላ መሻረከት ደረሰ እብ ግያ እም ለለአደርስ መዳርስ እብ ዓመት፣ መሻረከት አንሳት ህዬ እብ ፍንቱይ ለተዐበ እበ ገበይ እግል ባሳር ወዶር ሙጅተማዕ እግል ወቀሎት ለአመመ ዐላ። ሙሽተርከት ለወዕላ እተ አትካራም ወመሻረከት ሐዋኒት ደረሰ እብ ፍንቱይ እት ካልኣይት ደረጀት ለሀለ መሻክል ህዳይ ስነት አዳም ለኢበጽሐየ ሕሙቅ ዋልዴን ወምህም መአሰሳት ክምሰልሁማ ፈዛዐት ሙጅተማዕ እብ ፋይሕ ክምሰል ተሀደገ እቱ ወኪለት ኤሪና ሸርሐት። መስኡል ተዕሊም እቅሊም ግብለት መምህር ብትዝጊ ኪዳነ እት ለአስመዐየ ከሊመት፣ ሕኩመት ባንየት ለህሌት መዳርስ ሀደፉ እግል ለአመርዴ እት ሙጅተማዕ ለገብአ አትፋዝዖት እግል ልተረድ ክምሰልሁማ አትካራም ምን ተዕሊም እግል ልትከረዕ ትፋና። ሙሽተርከት እት ደንጎባ እብ ሪም ለልትከለቅ መሻክል እግል ልትባለሕ፣ ዐዶታት እግል ልትከምከም፣ መዳርስ ዳክልየት እግል ልትበኔ፣ ክምሰልሁማ መንፈዐት ተዕሊም ወህዳይ ምን ተሐት ዕምር ለወድሕ ትሉሉይ ሰሚናራት እግል ልግባእ ለልብል አራእ ቀደመው። ኤሪትርያ ምን ዮም 7 እስክ 10 ማርስ እት መዲነት በርሊን ጀርመን ለተሐደረቱ ዕለብ 53 እድንያይ ዕፌ ስያሐት ዲቡ ሻረከት። ዲብ ዕፌ መዲነት አስመራ ዲብ ስጅል ሜራስ ዓለም እግል ትእተ ምስል ለአቅደረያ አስባብ ለለትአምር ሸርሕ ዕፌ ስወር ወለትፈናተ ክቱብ እግል አርዛቅ ስያሐት ኤሪትርያ ለልሐብር ዕፌ ስወር ወዲብ ብዝሒ ዓዳትና ወነባሪና ለህሌት ግርመት ወጀላል ለለርኤ በርናምጅ ትቀደመ። እት ክል ሰነት ለገብእ ዕፌ አርዛቅ ስያሐት በርሊን፣ አርዛቅ ስያሐት ድወል ምና ለሸርሕ አህምየት ለቡ ዲብ ገብእ፣ እት ክል ሰነትካ ምን 185 ድወል ናይ እዲና ለመጸው 10,000 ሙአሰሳት ስያሐት ወክጡጥ ከደማት ጥያረት ለሻርኮ ዲቡ ሐድ 165,000 ቤጽሐት ለልትሐደር ቱ። እሊ ክምሰል እሊ እንዳ ሀላ፣ እብ ለጅነት ወጠንየት መዲነት ፍራንክፈርት ለትነዘመ ዲብ ሓድር ተጠውራት ለረከዘ ለትፈናተ ሸርሕ ሙሓደራት ለከምክም ሰሚናር ገብአ። እተ መናሰበት መስኡል ቀድያት ሸዐብ ወማዕያ ሰይድ ካሕሳይ ተወልደ ተአስመዐ ከሊመት፣ ኤርትርያ ዲድላ ገብእ ለሀላ ዐዳዋት ወጻብኢት ሰላም ወውሕደት ሸዐብ እንዳ ሐፍዘት፣ ራሳ ቀደም ተአሳድር ክምሰል ህሌት ሐቆ ለሸርሐው፣ ምዋጥኒን ዲብ ፈህም ለረከዘ መትነዛም ድቁም እንዳ አተረደው መዳፍዐቶም እብ ዕጹፍ እግል ለዓቡ አትፋቀደ። መስኡል ቀድያት ቁንስልየት አሰይድ ዮሃንስ ደባስ እብ እንክሩ፣ ከደማት ቁንስልየት እብ ዓመት ቀየሮት ብጣቀት ጅንስየት ወባጽሐ ለህለ ደረጀት ክምሰልሁመ ተረት መሓብር ወአንፋር ዲብ አደቀቦት ከደማት ቁንስልየት ለከስስ ተውዴሕ ቀደመ። እተ መናሰበት አካለሎት ሰላዲ ወአህምየቱ ዲብ ዐቦት እቅትሳድ አፍራድ ወወጠን፣ አህምየት መሓሚ እብ ቃኑን ዲብ አሰሶት መሓብር ትሩድ፣ ተረት መህረጃናት ዲብ ሕፍዘት ዓዳት ወወጠንየት እተ ለልብል አርእስ መሓደራት ተሀየበ። እብ እንክር ብዕድ ዲብ ለትፈናተ ድወል ዓለም ለነብሮ ኤርትርይን እግል 8 ማርስ እድንያይት አምዕል አዋልድ አንሳት፣ አደቀቦት አንሳት ሜርሓይት መሳዋት ሐንቴ ለትብል ሰቅራት እብ ለትፈናተ ጽበጥ ክምሰል ወደው፣ ምነ አካኑ ለበጽሐየነ ሐብሬ አከዳ። እብ አሳስ ለረከብናሁ ሐብሬ ዲብ ሎስ አንጀለስ፣ ላስ ቬጋስ፣ ቺካጎ፣ ክምሰልሁመ መዳይን ጅዳ ወሪያድ ስዑድያ፣ ሆላንዳ፣ ኢማራት፣ ኩዌት፣ ጁባ፣ ግብለት ሱዳን፣ ግብለት አፍሪቅያ፣ እስራኤል፣ ለትፈናተ መዳይን ሽዌደን፣ ጥልያን፣ ጀርመን ወዴንማርክ፣ እግል ታሪክ ፍርስነት ኤርትርያ አዋልድ አንሳት ዲብ ኩሉ መጃላት ወመራሕል እበ ለከስስ በርናምጅ እብ ሕሽመት ክምሰል ዘከረት ተአመረ። እት አግዳም መሓዝ ሕዳይ ሙዲርየት ነቅፈ ጀራዲን ለዐምሮ ህለው 45 ሐረስታይ እዳረት ደዋይሕ በያን፣ ርዛቅ ለመሓዝ እብ ራትዐት ገበይ ሰበት ነፈዖ እቡ ለተአትናይት ፍገሬት ክምሰል ረክቦ ምኑ ሸርሐው። ለሐረስቶት እግል ኤሪና ተለሀበዋ ሐብሬ እብ ትትሀይቦም ለህሌት ምክር እንደ ትነፈዐው፣ እብ ማዕጸም ሰበት ሸቀው ነሻጣቶም እት ፍገሪት እግል ልብጻሕ ክምሰል ቀድር ሐበረው። ለአፍረው ሐምለ ወፈርያት እት አትመሞት ጠለባት አስዋግ ነቅፈ ወአፍዐበት ዶር ዐቢ ቀድም ክምሰል ሀላ እንዳ ሸርሐው፣ በአሉ ረክቦ ለህለው ወምራድ እንደ ትናየተው፣ ብዕድ አርድ ሐርስ እንዳ ነስአው ለሸትለው 120 ሸትል አራንሺ እት ሓለት ሰኔት ክምሰል ሀላመ አፍሀመው። መስኡል ፖሊስ እቅሊም ግብለት በሐር ቀያሕ ፈሀም ሸዐብ እብ ዓመት ደረሰ ሄን እብ ፍንቱይ እት ቃኑን አምሮም ወፈህሞም እግል ልወቅሎ ለሀደፉ ሰሚናራት እት ጢዖ ወአፋምቦ ገብአ። መስኡል መርመራ ጀራይም ሜጀር ገብረሂወት አርአያ ወመስኡል መዳፍዓት ጀራይም ሜጀር ክፍለማርያም ገብረክርስቶስ እተ ለወደው ሰሚናራት ፖሊስ እምበል ሰዳይት ሸዐብ ልእከቱ እግል ለአብጽሕ ሰበት ኢቀድር፣ ሰዳይት ሸዐብ እግል ትደቀብ ደረሰ ሄን ሰዋልፍ ሙጅተመዖም እግል ልሕፈዘው ወአምሮም እት ቃኑን እንደ ዓበው ምነ ጀራይም እግል ሊሪሞ ትፋነው። አማን እግል አድመኖት እት ኩሉ እንክራት እሱስ ለሀላ ኮም ለአሳሱ ፖሊስ፣ እግል ዕላቀት ሸዐብ ወፖሊስ ለለአተርድ ክምሰልቱ እንደ ሸርሐው፣ ምስል ሸዐብ ለገብእ እጅትማዓት ፍገሪቱ ውቅል ሰበት ገብአት፣ እብ ለትወቀለት ክምሰል ለአተላለው ሸርሐው። ሙሽተርከት እብ እንክሮም ጀራይም ዐገብ ወሐዋድስ እግል ልንቀስ ዕላቀቶም ምስል ፖሊስ ዝያደ ክምሰል ለአደቅቦ አከደው። ሓይሳም ወሓይሳት መተቅብለትና ሐቆላ መትዓደይት አኽባር ኻርጅ። መርሐባ ብኩም። እብ ሰመሞት ጃሱስ ሩስያ ለዐለ ሰርጌ ሳክሪቦል ወወለቱ እግል ሕኩመት ሩስያ ለሸኬት ሕኩመት ብሪጣንያ፣ ዲብ ዮም 14 ማርስ 13 ዲፕሎማሲይን ሩስያ ምን ዐዳ እግል ልፍገረው አዋምር ሃይበት ህሌት። ሕኩመት ብሪጣንያ እግለ ምስዳር ክምሰል ነስአት ልትሸራሕ ለሀላ፣ ረኢሰት ውዘራእ ብሪጣንያ ተሬዛ ሜይ ዲብ ዮም 13 ማርስ እብ ክሱስ ለቀድየት ለሀላ እግላ ሰኣላት እግል ቀደሞት እግል ሰፊር ሩስያ እንደ ትላኬት ክምሰል ሀድገት ምስሉ ሐቆላ ትሸረሓቱ። በዓል ንሳል ሕኩመት ሩስያ ማሪያ ዛካሮቭ ማሌ ዮም 14 ማርስ እተ ለቀደመቶ ሸርሕ ሰሕፊ፣ ዐዳ ምስላ ብሪጣንያ ለነስአታ ምስዳር ለትትመጣወር ከጥወት እግል ትንሰእ ክምሰል ተአትአመረት። ለቀድየት እበ ከስስ ብሪጣንያ ወአሜሪካ ለጠልበያሁ እጅትማዕ መጅልስ አምን ሙነዘመት መጅልስ ቅራን ሻፍግ፣ ዲብ ዮም 14 ማርስ እተ ለገብአ ዲቡ ወቅት፣ ሱፈራ ብሪጣንያ ወአሜሪካ ህጁም ተሰምም ጋዝ እብ ሩስያ ክምሰል ጀራ እንደ ሸከው፣ መጅልስ አምን ሙነዘመት መጅልስ ቅራን ምስዳር እግል ልንሰእ ዲበ ጠልበው። ዲባ እጅትማዕ ሰፊር ሩስያ ብእንክሩ ብሪጣንያ ናይላ ገብአ ልትበሃል ላላ ህጁማት ጋዝ እስባት እግል ትቀድም ለአስትህላ ሐቆላ ቤላ እግል ሸኮት ብሪጣንያ ወአሜሪካ ሳቃያ። ረኢሰት ውዘራእ ተሬዛ መይ እግል መጅልስ ዐዳ ዲባ ለአስመዐት ሸርሕ ድድ ዐዳዋት ካርጅ ለአመማ ደቅብ መራቀበት ቅዋት አምን ክምሰል ለአትሐዘ ዲብ ረአስ ለሩስያ ለትመልኩ ሸሪካት መናዕ ክምሰል ትቀረረ ክምሰልሁመ እተ ለመጽእ ወርሕ 6 ዲብ ሩስያ ለገብእ ተልያ ከአስ ኩረት ዓለም መሻረከታ እብ ድግማን እግል ትረአያ ክምሰል ተሸርሐት። እብሊ ሰበብ እሊ የኒ ዕላቀት ዲፕሎማስየት ሩስያ ወብሪጣንያ ዲብ እኪት ሓለት ክሪት ክምሰል ህሌት ልትሸራሕ። ነፈር እስትኽባራት ሩስያ ለዐላ ወምን ሰነት 2010 ወሐር ዲብ ብሪጣንያ ነብር ለሀላ ወድ 66 ሰነት ላቱ ሰርጌ ስክሪፕል ዮም 4 ማርስ ሰነት 2018 ምስል ወለቱ 33 ሰነት ላታ እብ ጋዝ ክምሰል ትሰመመው እናተ ምን ሞት ክምሰል ዳሕነው ብሪጣንያ ተሐብር። ሕኩመት አሜሪካ ዲብ መአሰሳት ስላሕ ብሕታ ምስዳር ትርድት እግል ትነሳእ ክምሰል ለጠልብ አሲራር ሰላም ፋይሕ እብ ደረሳ ክምሰል ገብአ ተአመረ። ለደረሳ ድራሰት እንደ አትካረመው ዲብ ሸዋርዕ እንደ ፈግረው ለአሲራር ሰላም ወዱ ሰበት ህለው ምን ዒማታት አክባር ብዝሓት ከብት ረክቦ ክምሰል ህለው ማትሸረሐ። ዲብ አፍ መክተብ መጅልስ መርከዝ አሜሪካ ዋይት ሃውስ ወምግባይ መክተብ እዳረት ወውላየት ለአተንከበው ሙሽተረከት ናይላ አሲራር ሰላም ሕኩመት ለሀላ ቀዋኒን ምልክየት ስላሕ ብሕታ እብ ሸፋግ እግል ትቀይሩ ወእግል አከዶት ሰላም ወአምን መዋጥኒን ለገብአ ተካሊፍ እግል ሊዚድ ጠልቦ ሀለው። ለአሲራር ሰላም ዲብ እዳረት ሕኩመት አሜሪካ ወውቁላም ሲያሲን ወአንፋር መጅልስ ሸቃላ ጨቅጥ ካልእ ክምሰል ሀለ ተሐበራ። እተ ሐልፈ ወርሕ 2 ዲብ መዲነት ፍሎሪዳ እተ ለትትረከብ መድረሰት እበ ለጀረ ህጁም ስላሕ ቀሊል 14 ደረሳ ሐቆላ ትቀተለው ለትከለቀት መቃወመት ሸዐብ አስክላ ክምሰል ኢሀደት ልትአመር። ዲብ አሜሪካ ዲብ ሰነት 2007 ዲብ እቅሊም ቨርጂንያ እበ ለገብአ ሕድ ለሸብህ ህጁም 33 ነፈር፣ ዲብ ሰነት 2012 ዲብ መዲነት ሳንዲ ሆክ 28 ነፈር፣ ዲብ ሰነት 2015 ዲብ መዲነት ሳን በርናንዶ 16 ነፈር፣ ዲብ ሰነት 2016 ዲብ መዲነት ኦርላንዶ 50 ነፈር፣ ዲብ ሰነት 2017 ዲብ ስዊዘርላንድ ስፕሪንግስ 27 ነፈር፣ ዲብ መዲነት ላስ ቬጋስ 57 ነፈር ወእትለ ሰነት ህየኒ ዲብ ሰነት 2018 ዲብ መዲነት ፍሎሪዳ 17 ነፈር እብ ህጁማት ስላሕ ቀሊል ክምሰል ትቀተለው ተቃሪር ለሐብሮ። ዲብ መዲነት ላሆር ፓኪስታን እባ ለገብአት ዐመልየት እንትሓር ስዕ ነፈር ክምሰል ትቀተለው ተአመረ። እትለት መርከዝ ተፍቲሽ ፖሊስ እብ ስሉሕ ሚሊሻ ጣሊባን ፓኪስታን ለገብአ ዐመልያት ብዕዳም 20 ክምሰል ተሓከሮመ እሙር ሀላ። ብዝሓም ምነ ጅሩሓም ክቡድ ሰበት ጅረሖም ክቡድ ሰበት ገብእ ዕልብ ማይታም እግል ወስክ ክምሰል ቀድር ሰብ መዝ ዓፍየት ፓኪስታን ቀይሞም። እለ ዐመልየት ለገብአት ዲቡ ድዋራት ዝያድ 80,000 ሙእምኒን ሐውልየት ወዱ ዲቡ ሰበት ዐለው። እት አዳም ለትገብእ መደረት ዝያድ ለትኬለመት ክምሰል ገብእ ሰብ ሰልጠት አምን ፓኪስታን ሸርሖም። ሕኩመት ፓኪስታን ስሉሕ ሚሊሻ ጣሊባን እግል ተአብዴ ሳልስ ሖሉ ጻብጥ ለሀለ ዐመልያት ዐስከርየት ሴመ ፍገሪት ክምሰል ኢትረከበት ምኑ ልትሀደግ። ከግድም ሒሳም ወሒሳት መታብለትና እግል ለሰዓት ለዱንያ ምን ዐልነ አኽባር ዲብላ ታም ሀላ።